ဆိုလို့ရှိရင်ကျမတို့대화대화ဆိုတော့စကားပြောကိုခုနရှိမှလေ့ကျင့်ခဲ့တဲ့အင်မီတာဖြစ်ပါတယ်သူမဟုတ်ပါနဲ့은은ကတော့ဆိုရဲတရားလေးတွေကိုထည့်ပြီးတော့ဘယ်လိုမျိုးစကားပြောဆိုကြမလဲဆိုတော့ကြည့်အောင်နော် မင်ညောင်းအညောင်းပါစေယောမင်ညောင်းကပြောလိုက်တယ်အညောင်းပါစေယောမင်္ဂလာပါအဲ့တော့ယူရီယာနေအညောင်းပါစေယော ဟုတ်ကဲ့မင်္ဂလာပါ제이름은저의이름이가로민영입니다민영ဖြစ်ပါတယ်민영ပါအဲ့တော့ဒီမှာအင်းဒီမှာအင်းနေတာ저는ကျမကတော့ယူရီတာကိုဟမ်နေတာကျမကတော့ယူရီလို့ခေါ်ပါတယ် 민영아表래만나서반갑습니다.对呀啦，完大把래。저도만나서반갑습니다.怎么嘞？对呀啦，完大把래。给他说了些，怎么로的考了？啥呢？手机啊呢？안녕하세요. 네, 안녕하세요. 제 이름은 민영입니다. 저는 유이라고 합니다. 만나서 반갑습니다. 저도 만나서 반갑습니다. 게 야비노 달리오 주마루리야 변비로 리진로 야바레 얀래 뇌레 비로 주마루리 아미에 통야레 스가 벼레마 바레 치데 트레장 띠띠차차 리진비 바신